ܦܪ̈ܓܢܐ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ ܕܚܕܒܫܒܐ، ܒܣܝܩܘܡܐ ܕ6 ܒܟܢܘܢ ܩܕܡܝܐ، ܫܢܬܐ 2015، ܝܬܝܒܐ ܝܘܢ ܥܡ ܚܕ ܪܚܡܐ ܝܩܝܪܐ، ܚܕ ܣܦܪܐ ܐܬܘܪܝܐ ܟܫܝܪܐ، ܡܝܩܪܐ ܪܒܝ ܓܒܪܐܝܠ ܓܝܘܪܓܝܣ، ܓܘ ܒܝܬ ܨܡܚܐ ܕܒܒܝܠܘܢ، ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܡܠܟܘܬܐ ܕܣܘܝܕܢ. ܬܦܩܬܢ ܐܕܝܘܡ ܝܠܗ ܒܘܬ ܛܒܥܬܐ ܐܚܪܝܬܐ، ܟܬܒܐ ܐܚܪܝܐ ܕܦܪܣ ܠܗ ܪܒܝ ܓܒܪܐܝܠ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܡܢ ܩܡ ܚܕܐ ܫܢܬܐ، ܚܕܐ ܫܢܬܐ ܘܬܪܝ ܝܪ̈ܚܐ ܒܚܘܫܒܝ، ܥܒܝܕܐ ܝܘܢ ܚܕܐ ܬܦܩܬܐ ܝܪܝܟܬܐ ܥܡ ܪܒܝ ܓܒܪܐܝܠ ܓܘ ܡܠܟܘܬܐ ܕܕܢܡܪܟ، ܘܓܘ ܕܗܝ ܬܦܩܬܐ ܡܨܘܬܘܚ ܘܕܪܝܫܘܚ ܪܒܐ ܒܘܬ ܛܒܝܥܬܐ ܕܪܒܝ ܓܒܪܐܝܠ ܡܢ ܡܠܘܐܐ ܘܡܢ ܡܘܫܚܬܐ ܕܦܪܝܣܐ ܝܠܗ ܓܘ ܡܓܠܝܬܐ ܦܪܝܫܐܝܬ، ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ. ܘܗܘܡܙܡܘܚ ܒܘܬ ܟܬܒ̈ܐ ܕܪܒܝ ܓܒܪܐܝܠ ܦܪܝܣܐ ܗܘܐ ܗܠ ܗܘ ܝܘܡܐ. ܒܩܕܝܡܘܬܐ ܒܬ ܐܡܪܚ ܩܕ ܪܒܝ ܓܒܪܐܝܠ ܝܠܗ ܚܝܢܐ ܕܐܬܪܐ ܕܕܢܡܪܟ ܡܢ ܩܘܪܒܐ ܕ30 ܫܢ̈ܐ، ܓܘ ܦܠܓܐ ܕ80، ܟܕ ܐܘܢ ܝܠܝܕܐ ܝܠܗ ܓܘ ܓܪܒܝܐ ܕܐܬܘܪ، ܓܘ ܠܒܐ ܕܐܬܘܪ. ܘܥܠܬܐ ܦܪܝܫܐ ܐܝܟ ܕܝܕܥܚ ܥܠܬܐ ܕܥܣܩܘܬܐ ܦܘܠܝܛܝܩܝܐ ܘܬܘܕܝܬܢܝܐ ܓܘ ܡܕܢܚܐ ܡܥܒܕ ܠܗ ܩܕ ܣܗܡܐ، ܒܘܫܝܘܬܐ ܕܐܬܘܪ̈ܝܐ ܒܫܒܩܐ ܝܢܐ ܠܐܢ ܐܬܪ̈ܘܬܢ، ܘܗܪ ܗܕܟ ܐܦ ܪܒܝ ܓܒܪܐܝܠ ܫܒܝܩ ܗܘܐ ܠܗ ܠܐܬܪܐ ܘܐܬܐ ܗܘܐ ܠܗ ܘܫܘܬܐܣ ܗܘܐ ܠܗ ܓܘ ܡܠܟܘܬܐ ܕܕܢܡܪܟ. ܘܚܫܚܬܐ ܝܠܗ ܡܕܟܘܪܐ ܩܕ ܗܡܫܐ ܗܘܝܐ ܝܠܗ ܟܫܝܪܐ ܓܘ ܫܘܬܦܝܬ̈ܐ ܐܬܘܪ̈ܝܐ، ܘܓܘ ܡܪܚܛܬܐ ܕܚܕ ܦܪܣܩܠܐ ܕܡܫܘܪܝܐ ܝܗܘܐ ܡܢ 80، ܕܪܐ ܕܥܒܪ 93. ܘܡܚܕ ܡܕܟܪܝ، ܪܒܝ ܓܒܪܐܝܠ ܪܒܐ ܟܫܝܪܐ ܝܠܗ ܓܘ ܣܦܪܝܘܬܐ ܐܬܘܪܝܬܐ. ܘܡܚܕ ܡܘܬܚܪܐ ܓܘ ܕܗܝ ܬܦܩܬܐ ܩܕܡܝܬܐ، ܩܕ ܗܠ ܗܝܓܗ ܛܒܝܥܐ ܗܘܐ ܘܦܪܝܣܐ ܬܠܬܐ ܟܬܒ̈ܐ ܝܩܝܪ̈ܐ. ܐܢ ܟܬܒ̈ܐ ܝܗܘܐ ܚܕ ܡܢܝܗܝ ܒܫܡܐ ܝܢ ܬܚܘܬ ܟܘܢܝܐ ܕܐܝܢܘܡܐ ܥܠܝܫ، ܐܣܛܘܪܬܐ ܕܒܪܝܬܐ ܐܬܘܪ ܒܒܠܝܬܐ. ܗܝ ܕܡܬܘܪܓܡܐ ܝܠܗ ܡܢ ܠܫܢ̈ܐ ܦܪ̈ܝܫܐ ܠܠܫܢܢ ܐܬܘܪܝܐ ܕܪܝܐ. ܘܒܟܬܒܐ ܝܠܗ ܚܕ ܗܘܓܝܐ ܥܡܝܩܐ، ܘܘܠܐ ܝܠܗ ܚܕ ܡܢܗܪܬܐ ܪܒܐ ܛܝܡܢܬܐ ܠܕܐܗܐ ܟܬܝܒܬܐ ܕܐܝܢܘܡܐ ܥܠܝܫ ܕܦܝܫܬܐ ܝܗܘܐ ܟܬܝܒܬܐ ܐܝܟ ܡܫܘܚܬܐ ܒܙܒܢܐ. ܘܟܬܒܐ ܬܪܝܢܐ ܝܗܘܐ ܩܫܝܫܐ ܘܝܡܐ، ܐܘܐ ܝܠܗ ܟܬܝܒܐ ܒܠܫܢܐ ܐܢܓܠܝܫܝܐ ܘܦܝܫܐ ܝܠܗ ܡܬܘܪܓܡܐ ܠܠܫܢ̈ܐ ܦܪ̈ܝܫܐ ܘܡܢܝܗܝ ܠܫܢܐ ܥܪܒܝܐ. ܘܪܒܝ ܓܒܪܐܝܠ ܡܘܥܒܪܗ ܠܠܫܢܐ ܐܬܘܪܝܐ ܕܪܝܐ. ܘܪܒܐ ܐܝܩܪܐ ܝܠܗ ܩܐܠܢ ܐܝܟ ܐܬܘܪ̈ܝܐ، ܩܕ ܐܗܐ ܟܬܒܐ ܕܦܝܫܐ ܝܠܗ ܬܘܪܓܡܐ ܠܝܬܝܪ ܡܢ 50 ܠܫܢ̈ܐ ܬܒܝܠܝ̈ܐ، ܚܕ ܡܢܝܗܝ ܝܠܗ ܠܫܢܐ ܐܬܘܪܝܐ ܕܪܝܐ. ܘܐܗܐ ܝܠܗ ܒܘܬ ܣܦܪܐ ܡܫܡܗܐ Ernest Hemingway. ܐܗܐ ܝܠܗ ܒEnglish، The Old Man and the Sea. ܘܟܬܒܐ ܕܬܠܬܐ ܝܗܘܐ ܟܬܒܐ ܕܠܫܢܐ ܐܬܘܪܝܐ ܘܣܦܪܘܬܐ. ܘܐܗܐ ܝܠܗ ܕܘܒܩܐ ܩܕܡܝܐ ܕܫܪܘܝܐ ܝܠܗ ܡܢ ܫܘܪܝܐ ܕܟܬܒܬܐ ܕܨܨ̈ܐ. ܩܕܡܐܝܬ ܒܝܗܒܠܐ ܝܠܗ ܚܕ ܡܢܗܪܬܐ ܝܬܝܪܬܐ ܒܘܬ ܐܝܩܪܝܬܐ ܕܠܫܢ̈ܐ، ܘܡܢ ܬܡܐ ܡܚܙܘܝܐ ܝܠܗ ܫܪܫܐ ܕܠܫܢܢ ܐܬܘܪܝܐ. ܐܗܐ ܝܠܗ ܕܘܒܩܐ ܩܕܡܝܐ ܘܐܝܬܠܢ ܣܒܪܐ ܒܬ ܗܘܐ ܕܘܒܩ̈ܐ ܐܚܪ̈ܢܐ ܘܡܚܕܝܕܢ ܪܒܝ ܓܒܪܐܝܠ ܦܠܚܐ ܝܠܗ ܠܕܘܒܩܐ ܬܪܝܢܐ ܕܐܗܐ ܟܬܒܐ. ܐܝܢܐ ܐܕܝܘܡ ܬܦܩܬܢ ܝܠܗ ܦܪܝܫܐܝܬ ܩܐ ܪܒܝ ܓܒܪܐܝܠ، ܛܠܒܚ ܡܢ ܪܒܝ ܓܒܪܐܝܠ ܕܝܗܒܠ ܠܢ ܚܕܐ ܡܢܗܪܬܐ ܘܡܕܥܢܘܬܐ ܒܘܬ ܟܬܒܐ ܕܝܠܗ ܛܒܝܥܐ ܡܢ ܩܕܡ ܬܪܝ ܬܠܬܐ ܝܪ̈ܚܐ ܝܢ ܒܐܩܝܛܐ. ܐܫܬܐ ܝܪ̈ܚܐ. ܐܫܬܐ ܝܪ̈ܚܐ. ܡܨܚ ܕܐܡܪܚ ܐܘܐ ܝܠܗ ܟܬܒܐ ܐܚܪܝܐ ܛܒܥ ܠܗ ܒܫܡܐ ܕܢܪܝܡܐ، ܛܘܪܐ ܕܣܢܕܝܢ̈ܐ. ܘܐܗܐ ܝܠܗ ܚܕ ܟܬܒܐ ܟܬܝܒܐ ܫܪܫܢܐܝܬ ܒܠܫܢܐ ܓܦܢܝܐ، ܘܚܕ ܦܪܡܐ ܐܦ ܟܬܒܐ ܦܝܫܐ ܝܠܗ ܡܬܘܪܓܡܐ ܠܠܫܢ̈ܐ ܦܪ̈ܝܫܐ، ܘܪܒܐ ܐܝܩܪܐ ܝܠܗ ܩܐܠܢ ܩܕ ܚܕ ܡܢ ܕܐܢܝ ܠܫܢ̈ܐ ܝܠܗ ܐܦ ܐܗܐ ܠܫܢܐ ܐܬܘܪܝܐ ܕܪܝܐ. ܘܐܢܐ ܦܪܨܘܦܐܝܬ ܪܒܐ ܫܩܠܢ ܛܥܡܐ ܘܫܩܠܢ ܝܘܬܪܢܐ ܡܢ ܟܬܒܐ ܕܪܒܝ ܓܒܪܐܝܠ، ܪܒܐ ܚܡܠܢ ܗܘ ܣܘܠܓܙܐ ܕܒܟܬܒܐ ܝܠܗ ܒܝܗ، ܘܗܘ ܕܪܓܐ ܥܠܝܐ ܠܫܢܝܐ. ܘܚܕ ܡܢ ܝܘܬܪܢ̈ܐ ܕܩܢܢܗ ܝܠܗ ܝܠܦܬܝ ܕܠܫܢܐ ܐܬܘܪܝܐ. ܡܛܠ ܚܫܚܬܐ ܝܢ ܡܠܐ ܥܣܩܐ، ܦܝܫܐ ܝܠܗ ܟܬܝܒܐ ܦܘܫܩܝ، ܚܕ ܚܕ ܓܗܐ ܒܠܫܢܐ ܐܢܓܠܝܫܝܐ ܘܚܕ ܚܕ ܓܗܐ ܒܥܪܒܝܐ ܘܚܕ ܚܕ ܓܗܐ ܒܬܪܘܝ ܘܚܫܢ. ܣܡ ܙܘܕܐ ܒܟܬܒܐ ܝܠܗ ܦܘܫܩܐ. ܝܥܢܝ ܡܨܚ ܕܐܡܪܚ ܓܘ ܟܠ ܚܕ ܡܢ ܕܐܢܝ ܟܬܒ̈ܐ ܐܝܬ ܡܝ̈ܐ ܕܚܫܚܬܐ ܘܡܠܐ ܕܝܢܐ ܥܣܩܐ ܘܕܒܬ ܝܠܦܢ ܩܪܘܝܐ ܩܪܝܢܐ ܕܐܢܝ ܟܬܒ̈ܐ ܓܘ ܥܕܢܐ ܕܩܪܝܬܐ. ܐܗܐ ܒܬ ܗܘܐ ܛܥܡܐ ܘܒܣܝܡܘܬܐ ܕܡܠܘܐܐ ܕܓܘ ܕܐܢܝ ܟܬܒ̈ܐ، ܘܗܪ ܗܕܟ ܝܠܦܬܐ ܕܠܫܢܐ. ܐܢܐ ܠܐ ܒܥܝܢ ܡܚܟܢ ܪܒܐ، ܣܒܒ ܒܬ ܗܘܝ ܒܘܩܪܝ ܩܐ ܪܒܝ ܓܒܪܐܝܠ. ܡܢܕܝ ܩܕܡܝܐ ܒܐܡܪܘܢ ܪܒܝ ܓܒܪܐܝܠ، ܡܢܕܪܫ ܒܫܝܢܐ ܐܬܐ ܠܘܟܘܢ ܓܘ ܕܦܐ ܕܠܫܢܐ ܐܬܘܪܝܐ. ܚܕܘܬܐ ܘܐܝܩܪܐ ܝܠܗ ܩܐܠܢ ܐܡܝܢܐܝܬ ܬܦܩܚ ܒܣܦܪܢ ܘܟܬܘܒܢ، ܐܢ ܦܪܨܘܦܐ ܕܒܕܒܚܐ ܝܢܐ ܪܒܐ ܪܒܐ ܡܢ ܕܢܬܝ ܩܐ ܚܡܝܬܐ ܘܡܛܘܪܬܐ ܕܠܫܢܢ، ܡܗܝܐ ܠܫܢܢ ܐܘܡܬܢܝܐ. ܪܒܝ ܓܒܪܐܝܠ، ܡܢܕܝ ܩܕܡܝܐ، ܡܨܬ ܝܗܒܬ ܠܢ ܚܕܐ ܡܢܗܪܬܐ ܓܡܝܪܬܐ ܥܠ ܚܒܝܫܬܐ ܕܟܬܒܘܟܘܢ ܝܩܝܪܐ؟ ܒܣܝܡܐ ܪܒܐ ܪܒܝ ܣܡܝܪ ܠܕܐܗܐ ܡܢܗܪܬܐ ܓܡܝܪܬܐ ܕܝܗܒܐ ܠܘܟ ܒܘܬ ܕܝܢ، ܒܘܬ ܣܝܡܬ ܕܚܦܠܛܐ ܗܠ ܐܕܝܐ. ܐܝܢܐ ܡܢܕܝ ܩܕܡܝܐ ܒܥܝܢ ܕܪܢ ܫܠܡܐ ܠܓܫܩܢ̈ܐ ܡܘܚܒ̈ܐ، ܐܚܘܢܘ̈ܬܢ ܚܬܘ̈ܬܢ ܕܒܬ ܚܙܝ ܠܕܐܗܐ ܙܘܠ ܚܙܘܐ، ܝܢ ܨܘܪܬܢ ܚܙܝ ܠܗ ܘܫܡܥܝ ܠܗ ܩܐܠܢ، ܒܕܥܬܝܕ ܩܘܪܒܐ ܐܝܬܠܢ ܣܒܪܐ. ܗܪ ܗܕܟ ܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܡܢ ܐܚܘܢܝ ܪܒܝ ܣܡܝܪ، ܩܐ ܡܪܝܙܬܐ ܕܐܗܐ ܬܦܩܬܐ، ܩܐ ܐܚܘܢܘ̈ܬܢ ܥܒܘܕ̈ܐ ܕܗܪܓܐ ܐܬܘܪܝܐ، ܗܓܝܢܐ ܐܬܘܪܝܐ. ܕܦܐ ܕܗܓܝܢܐ ܐܬܘܪܝܐ، ܠܐ ܗܪܓܐ ܐܬܘܪܝܐ. ܡܢ ܩܕܡ ܕܐܙܠܚ ܒܘܩܪ̈ܐ، ܒܥܝܢ ܗܘܐ ܝܗܒܢ ܗܘܐ ܩܘܒܠܛܝܒܘܬܝ ܩܐ ܐܚܘܢ ܣܡܝܪ ܠܕܐܗܐ ܦܘܠܚܢܐ ܫܦܝܪܐ ܕܝܠܗ ܡܪܝܘܙܐ ܡܢ ܟܠܗ ܥܒܘܕ̈ܐ ܓܘ ܓܓܠܐ ܐܘܡܬܢܝܐ، ܣܦܪܝܐ، ܡܪܕܘܬܢܝܐ، ܐܡܢܝܐ، ܡܢ ܒܢܝ̈ ܐܘܡܬܢ. ܒܢܣܒܬ ܕܐܗܐ ܟܬܒܐ، ܝܢ ܫܪܒܐ ܕܢܪܝܡܐ، ܝܠܗ رواية ܗܠܒܬ، ܦܝܫܐ ܝܠܗ ܬܘܪܓܡܐ ܡܢ، ܝܥܢܝ، ܫܪܫܐ ܕܫܪܒܐ ܝܠܗ ܕܚܕ ܟܬܒܐ ܓܦܢܝܐ ܒܫܡܐ ܫܝܟܝܪܘ ܦܘܟܙܐܘܐ، ܚܕ ܫܡܐ ܥܣܩܐ. ܐܝܢܐ ܗܠܒܬ ܠܐ ܝܠܗ ܚܕ ܪܫܐ ܫܩܝܠܐ ܡܢ ܠܫܢܐ ܓܦܢܝܐ، ܒܥܠܬܐ ܕܥܣܩܘܬܐ ܕܠܫܢܐ. ܡܘܦܠܚܢ ܐܝܟ ܠܫܢ̈ܐ ܡܨܥܝ̈ܐ، ܕܦܝܫܐ ܝܠܗ ܬܘܪܓܡܐ ܐܠܗ ܡܐܟ ܠܫܢܐ ܥܪܒܝܐ ܦܪܝܫܐܝܬ، ܐܣܚܬܐ ܕܡܘܕܟܪܝܢ ܓܘ ܐܘܬܕܐ ܕܟܬܒܐ، ܡܘܕ ܐܣܚܬܐ ܕܠܫܢܐ ܥܪܒܝܐ ܫܩܝܠܐ ܬܘܪܓܡܐ ܕܐܗܐ ܐܣܚܬܐ. ܘܫܪܒܐ ܒܚܒܫܐ ܝܠܗ ܚܕ ܡܠܘܐܐ ܕܐܝܬܠܗ ܕܡܝܢܘܬܐ ܝܢ ܡܣܒܗܢܘܬܐ ܠܚܕ ܫܪܒܐ ܥܡܡܝܐ ܕܦܝܫܐ ܝܗܘܐ ܡܘܕܟܪܐ ܓܘ ܥܝܕ̈ܐ ܥܡܡܝ̈ܐ ܕܒܢܝ̈ ܥܡܢ ܐܝܡܢ ܕܒܚܝܐ ܝܗܘܘ ܓܘ ܐܬܪܐ ܕܐܒܗ̈ܬܐ، ܓܘ ܛܘܪ̈ܢܐ ܛܝܪ̈ܐ ܘܗܟܪ̈ܐ. ܐܗܐ ܫܪܒܐ، ܩܕܡܐܝܬ ܡܢ ܩܕܡ ܕܐܙܠܚ ܠܕܐܗܐ ܫܪܒܐ ܒܥܝܢ ܡܕܟܪܢ ܒܘܬ ܡܠܘܐܐ ܕܟܬܒܐ، ܒܟܪܝܘܬܐ ܡܘܕܝ ܝܠܗ ܣܪܢܐ ܕܐܗܐ ܫܪܒܐ. ܐܝܟ ܕܡܘܕܟܪܢ ܫܡܐ ܕܟܬܒܐ ܝܠܗ ܢܪܝܡܐ، ܣܘܟܠܐ ܕܢܗܪܐ ܝܡܐ، ܝܢ ܡܥܢܝܐ ܕܢܗܪܐ ܝܡܐ ܝܠܗ ܛܘܪܐ ܣܢܕܝܢܐ. ܣܢܕܝܢܐ ܗܠܒܬ ܐܝܟ ܒܝܕܥܝܐ ܝܬܘܢ ܝܢܐ ܚܕ ܐܕܫܐ ܕܐܝܠܢܐ ܕܒܠܘܛܐ. ܓܕܫ̈ܐ ܕܐܗܐ ܫܪܒܐ ܫܪܘܝܐ ܝܢܐ ܓܘ ܚܕ ܡܬܐ ܪܚܝܩܬܐ ܕܒܚܝܐ ܝܠܗ ܓܘ ܚܕ ܫܫܠܬܐ ܕܛܘܪ̈ܢܐ ܕܦܝܫܐ ܝܠܗ ܩܪܝܬܐ ܛܘܪ̈ܢܐ ܕܫܝܢܫܘ ܒܐܬܪܐ ܕܓܦܢ. ܐܗܐ ܦܢܝܬܐ ܝܢ ܐܗܐ ܡܬܐ ܘܡܬܘܬܐ ܕܚܕܪ̈ܘܢܐ ܘܚܝܢܐ ܕܐܢܐ ܡܬܘܬܐ ܝܢ ܥܡܘܪܐ ܕܐܢܐ ܡܬܘܬܐ ܒܚܝܐ ܝܢܐ ܓܘ ܚܕ ܡܚܕܘܪܐ ܟܪܝܟܐ ܒܚܕܟܡܐ ܣܛܘܪ̈ܝܬܐ ܘܗܝܡܢܘܬܐ ܝܢ ܬܚܡܢܝܬ̈ܐ ܥܬܝܩ̈ܐ ܘܒܛܝܠ̈ܐ. ܫܪܘܝܐ ܝܢܐ ܓܕܫ̈ܐ ܡܢ ܒܝܬܐ ܕܚܕܐ ܒܟܬܐ ܣܒܬܐ ܒܫܡܐ ܕܐܘܪܝܢ، ܕܝܠܗ 69 ܫܢ̈ܐ ܒܥܘܡܪܐ، ܐܝܬܢ ܚܕ ܥܝܕܐ ܥܡܡܝܐ ܓܘ ܕܐܗܐ ܟܢܫܐ ܕܒܚܝܐ ܝܢܐ ܓܘ ܕܐܢܝ ܡܬܘܬܐ، ܝܢ ܒܕܗܝ ܦܢܝܬܐ ܛܘܪܝܬܐ ܪܚܝܩܬܐ، ܩܕ ܚܕ ܒܪܢܫܐ ܐܝܡܢ ܒܡܛܝܐ ܝܠܗ 70 ܫܢ̈ܐ، ܒܬ ܫܒܩ ܠܒܝܬܘܬܗ ܘܐܙܠ ܠܛܘܪܐ ܕܢܗܪܐ ܝܡܐ، ܬܡܐ ܒܬ ܕܒܚ ܠܗ ܓܢܗ ܐܝܟ ܗܝܡܢܘܬܐ ܕܗܝ ܬܘܕܝܬܐ ܝܢ ܕܗܘ ܥܡܐ ܝܢ ܕܗܘ ܟܢܘܫܝܐ. ܡܢ ܣܢܝܩܘܬܐ، ܡܢ ܥܝܩܘܬܐ ܘܡܣܟܢܘܬܐ ܕܐܝܬ ܗܘܐ ܘܡܢ ܒܨܘܪܘܬܐ ܕܬܘܪܣܝܐ ܝܢ ܡܐܟܘܠܬܐ ܕܐܝܬ ܗܘܐ ܒܐܢܝ ܦܢܝܬ̈ܐ، ܐܢܫ̈ܐ ܣܒ̈ܐ ܦܝܫܝ ܗܘܘ ܕܒܝܚܐ ܩܕ ܚܕ ܥܠܝܡܐ ܝܢ ܚܕ ܫܒܪܐ ܚܝܐ ܗܘܐ ܒܕܗܘ ܬܘܪܣܝܐ ܕܦܝܫܐ ܗܘܐ ܡܘܦܠܚܐ ܩܐ ܕܗܘ ܐܢܫܐ ܣܒܐ. ܩܐ ܒܘܬ ܗܕܟ ܦܝܫܐ ܗܘܐ ܚܕ ܥܝܕܐ ܟܣܠܗ ܩܕ ܐܢܫܐ ܣܒܐ ܐܝܡܢ ܒܡܛܝܐ ܝܠܗ 70 ܫܢ̈ܐ ܒܬ ܫܒܩ ܠܒܝܬܘܬܗ، ܒܬ ܫܒܩ ܠܟܢܘܫܝܐ ܘܐܙܠ ܠܛܘܪܐ ܕܢܗܪܐ ܝܡܐ. ܐܝܢܐ ܐܗܐ ܣܒܬܐ ܕܡܘܕܟܪܢ ܒܫܡܐ ܕܐܘܪܝܢ، ܒܠܝܓܬܐ ܝܗܘܐ ܡܗܕܘܪܐ ܩܕ ܒܪܘܢܐ ܕܗܘܝܐ ܗܘܐ ܐܪܡܠܐ ܝܢ ܒܟܬܐ ܡܘܢܝܚܬܐ ܝܗܘܐ ܘܐܝܬ ܗܘܐ ܠܗ ܒܢܘܢ̈ܐ ܙܥܘܪ̈ܐ، ܡܫܟܚܐ ܗܘܐ ܠܗ ܚܕܐ ܒܟܬܐ. ܐܝܟ ܥܝܕܐ ܕܐܗܐ ܟܢܘܫܝܐ ܚܕܐ ܐܪܡܠܬܐ ܓܪܓ ܦܝܫܐ ܗܘܐ، ܝܢ ܘܠܝܬܐ ܗܘܐ ܕܦܝܫܐ ܗܘܐ ܡܘܫܟܚܬܐ ܩܐ ܚܕܐ ܐܪܡܠܐ ܣܢܝܩܐ ܝܗܘܐ ܠܚܕ ܒܪܬ ܙܘܓܐ ܕܗܘܝܐ ܗܘܐ ܡܥܕܪܢܬܐ ܩܐ ܕܝܗ ܘܩܐ ܒܢܘܢ̈ܐ. ܓܘ ܫܪܒܐ ܒܐܬܝܐ ܝܠܗ ܩܕ ܐܗܐ ܫܘܐܠܐ ܝܢ ܐܗܐ ܨܒܘܬܐ ܦܝܫܐ ܝܠܗ ܫܪܝܬܐ ܒܡܫܟܚܬܐ ܕܚܕܐ ܐܪܡܠܬܐ ܩܐ ܒܪܘܢܐ ܕܝܠܗ ܒܫܡܐ ܕܬܒܝ. ܒܬܪ ܗܕܟ ܡܗܕܘܪܐ ܝܠܗ ܐܘܪܝܢ ܩܕ ܐܙܠܐ ܐܝܟ ܛܟܣܐ ܘܐܝܟ ܥܝܕܐ ܘܗܝܡܢܘܬܐ ܕܗܘ ܟܢܫܐ ܩܕ ܐܙܠܐ ܠܛܘܪܐ ܕܢܗܪܐ ܝܡܐ. ܗܠܒܬ ܦܨܘܠܝܐ ܝܢ ܐܪܝܟܬܐ ܕܐܗܐ ܫܪܒܐ ܡܨܝܬܘܢ ܩܪܝܬܘܢ ܓܘ ܟܬܒܐ، ܠܐ ܒܥܝܢ ܟܠܗ ܡܕܟܪܢ ܗܕܝܐ ܒܕܐܗܐ ܥܕܢܐ ܥܝܩܬܐ ܘܒܕܐܗܐ ܟܪܝܘܬܐ. ܐܝܟ ܕܒܬܟܪܐ ܓܘ ܐܝܡܢ ܕܩܪܐ ܠܝ ܠܐܗܐ ܫܪܒܐ، ܡܢ ܩܕܡ ܕܐܗܐ ܣܒܬܐ ܝܢ ܐܢܝ ܣܒ̈ܐ ܕܦܝܫܝ ܗܘܘ ܢܘܒܠܐ ܠܐܗܐ ܛܘܪܐ ܕܢܗܪܐ ܝܡܐ، ܩܕ ܬܡܐ ܕܒܚܝ ܗܘܘ ܓܢܝܗܝ، ܦܝܫܐ ܗܘܐ ܗܘܕܪܬܐ ܚܕܐ ܡܫܬܘܬܐ، ܚܕܐ ܫܪܘܬܐ. ܡܘܕܝ ܗܘܐ ܢܝܫܐ ܕܐܗܐ ܫܪܘܬܐ؟ ܐܝܬ ܠܗ ܐܣܘܪܐ ܒܘܬ ܘܠܝܬܐ ܕܐܕܝܘܡ ܝܘܡܐ ܕܥܒܕܚ ܠܗ ܐܝܟ ܡܫܝܚܝ̈ܐ ܩܐ ܛܘܦܣܐ ܥܠ ܡܝ̈ܬܐ، ܐܝܡܢ ܕܒܬܪ ܕܡܛܡܪܬܐ ܝܢ ܩܒܪܬܐ ܕܡܝ̈ܬܐ ܕܝܠܗ ܚܕܐ ܫܪܘܬܐ ܝܢ ܚܕܐ ܡܝܟܘܬܐ ܕܦܝܫܐ ܡܘܩܪܒܬܐ ܝܢ ܚܕܐ ܘܠܝܬܐ. ܠܐ ܡܨܢ ܕܐܡܪܢ ܐܝܬܢ ܐܣܘܪܐ، ܐܝܢܐ ܓܘܢܐܝܬ ܝܠܗ ܚܕܐ ܡܫܬܘܬܐ ܫܒܩܬܐ ܒܫܝܢܐ، ܩܕ ܗܘ ܦܪܨܘܦܐ ܕܝܠܗ ܡܪܝܘܙܐ ܠܕܐܗܐ ܡܫܬܘܬܐ، ܒܫܒܩܐ ܝܠܗ ܩܐ ܓܗܐ ܐܚܪܝܬܐ ܠܕܗܘ ܟܢܘܫܝܐ ܝܢ ܠܕܗܝ ܒܝܬܘܬܐ ܕܒܚܝܐ ܝܠܗ ܓܘܗ. ܩܐ ܗܕܟ ܥܒܕܐ ܝܢܐ ܚܕܐ ܫܪܘܬܐ ܝܢ ܚܕܐ ܡܫܬܘܬܐ ܡܫܬܪܟܢܬܐ، ܫܒܩܬܐ ܒܫܝܢܐ. ܘܡܒܝܘܢܐ ܐܝܟ ܕܗܘ ܦܪܡܐ ܩܕ ܐܗܐ ܫܪܘܬܐ ܪܒܐ ܡܪܬܐ ܕܐܝܩܪܐ ܗܘܐ. ܣܒܒ ܐܢ ܚܕ ܦܪܨܘܦܐ ܝܗܘܐ ܡܝܘܩܪܐ ܒܬ ܗܘܝܐ ܗܝ ܡܫܬܘܬܐ ܓܘܪܬܐ ܘܪܒܐ ܐܢܫ̈ܐ ܒܬ ܦܝܫܝ ܗܘܘ ܙܡܝܢܐ ܩܐ ܗܕܟܐ ܡܫܬܘܬܐ. ܕܠܐ ܒܘܫ ܐܟܐ ܐܗܐ ܫܪܘܬܐ ܦܝܫܐ ܝܠܗ ܡܘܪܝܙܬܐ، ܝܠܗ ܚܕ ܣܗܡܐ ܡܢ ܥܝܕܐ ܕܐܢܐ ܡܪܝܙܝܬ̈ܐ ܕܗܘܝܐ ܝܢܐ ܩܐ ܫܒܩܬܐ ܒܫܝܢܐ ܝܢ ܚܫܬܐ ܠܛܘܪܐ ܕܢܗܪܐ ܝܡܐ. ܗܠܒܬ ܐܣܝܪܬܐ ܝܠܗ ܐܘܦ ܒܚܕܟܡܐ ܣܛܘܟܣ̈ܐ ܕܗܝܡܢܘܬܐ ܕܝܗ، ܕܗܘ ܟܢܫܐ ܕܝܗܘܐ ܒܚܝܐ ܓܘ ܕܐܢ ܛܘܪ̈ܢܐ ܒܐܬܪܐ ܕܓܦܢ، ܒܕܗܘ ܙܒܢܐ ܬܚܡܢܝܬ̈ܐ ܐܣܝܪ̈ܐ ܝܗܘܘ ܒܗܝܡܢܘܬܐ ܕܝܗ، ܩܕ ܐܗܐ ܦܪܨܘܦܐ ܒܫܒܩܐ ܝܠܗ ܠܟܢܫܐ ܕܒܚܝܐ ܝܠܗ ܓܘܗ، ܘܘܠܝܬܐ ܕܝܗ ܝܠܗ ܩܕ ܫܒܩ ܚܕ ܕܟܪܐ ܒܣܝܡܐ ܘܛܝܡܢܐ ܠܟܣ ܕܐܢ ܦܪ̈ܨܘܦܐ ܡܘܚܒ̈ܐ ܕܐܝܬ ܗܘܐ ܠܗ ܓܘ ܟܢܘܫܝܐ ܕܚܝܐ ܠܗ ܡܢܝܗܝ ܠܡܬܚܐ ܕ70 ܫܢ̈ܐ. ܘܡܐܝܟ ܕܗܘ ܦܪܡܐ، ܐܗܐ ܥܝܕܐ ܝܗܘܐ ܚܕ ܢܡܘܣܐ، ܝܥܢܝ ܐܦ ܚܕ ܠܐ ܦܐܫ ܗܘܐ ܫܒܝܩܐ ܡܢ ܕܐܗܐ ܢܡܘܣܐ. ܟܠ ܦܪܨܘܦܐ ܕܡܛܐ ܗܘܐ ܠ70 ܫܢ̈ܐ ܐܝܟ ܕܗܘ ܦܪܡܐ، ܐܦܢ ܗܘܐ ܗܘܐ ܓܘ ܚܘܠܡܢܐ، ܘܠܝܬܐ ܗܘܐ ܦܐܫ ܗܘܐ ܢܘܒܠܐ ܒܒܢܘܢ̈ܐ، ܒܪܘܢܐ، ܩܐ ܕܐܗܐ ܛܘܪܐ ܕܣܢܕܝܢ̈ܐ ܕܝܗܘܐ ܕܘܟܬܐ ܡܩܘܕܫܬܐ ܠܦܘܬ ܗܝܡܢܘܬܐ، ܐܝܟ ܕܝܘܢ ܦܪܡܐ. ܠܐ ܒܘܫ ܐܟܐ، ܝܥܢܝ، ممكن ܝܠܗ ܝܢ ܡܬܗܘܝܢܬܐ ܝܠܗ ܩܕ ܗܘ ܟܢܘܫܝܐ ܒܓܢܗ ܒܪܝܐ ܝܗܘܐ ܚܕ ܩܢܘܢܐ، ܝܢ ܝܗܒܐ ܗܘܐ ܚܕ ܢܡܘܣܝܘܬܐ ܩܐ ܕܐܗܐ ܥܒܕܐ، ܐܦܢ ܕܠܐ ܝܗܘܐ ܚܕ ܥܒܕܐ ܝܢ ܚܕ ܥܝܕܐ ܒܣܝܡܐ، ܩܕ ܚܕ ܐܢܫܐ ܣܒܐ، ܐܦܢ ܕܝܠܗ ܐܝܟ ܕܡܘܕܟܪܘܟ ܪܒܝ ܣܡܝܪ، ܐܦܢ ܕܝܠܗ ܓܘ ܚܘܠܡܢܐ ܛܒܐ ܘܡܨܐ ܕܚܝܐ ܪܒܐ ܫܢ̈ܐ ܐܚܪ̈ܢܐ، ܐܝܢܐ ܓܪܓ ܝܗܒܠ ܫܘܦܐ، ܘܠܝܬܐ ܝܠܗ ܕܝܗܒܠ ܫܘܦܐ ܡܢ ܣܢܝܩܘܬܐ ܕܬܘܪܣܝܐ ܘܐܝܩܘܬܐ ܕܡܨܝܬܐ ܕܐܝܬ ܗܘܐ ܓܘ ܕܐܢܝ ܡܬܘܬ̈ܐ ܥܨܝ̈ܐ ܘܡܣܟܢ̈ܐ، ܕܒܚܝܐ ܗܘܘ ܒܡܣܟܢܘܬܐ ܘܦܩܝܪܘܬܐ، ܝܗܒܠ ܫܘܦܐ ܚܕ ܥܠܝܡܐ ܐܚܪܢܐ ܝܢ ܚܕ ܫܒܪܐ ܐܚܪܢܐ ܩܕ ܡܨܐ ܚܝܐ، ܘܗܘܐ ܠܗ ܦܪܣܬ ܓܘ ܚܝܘܬܐ. ܩܐ ܒܘܬ ܗܕܟ ܐܝܬ ܓܘܗ ܪܒܐ ܕܒܚܬܐ ܕܓܢܐ ܘܚܘܒܐ ܩܐ ܟܢܘܫܝܐ ܕܝܗܒܠ ܚܕ ܦܪܨܘܦܐ ܚܝܘܬܐ ܩܐ ܕܝܗ، ܩܕ ܐܚܪ̈ܢܐ ܫܩܠܝ ܫܘܦܐ ܘܚܝܝ ܒܕܐܢܝ ܡܨܥ̈ܐ ܕܐܝܬ ܗܘܐ ܩܐ ܚܝܘܬܐ ܕܗܘ ܐܢܫܐ ܣܒܐ. ܘܡܢ ܕܗܘܝܢܬܐ ܝܠܗ ܕܐܗܐ ܛܟܣܐ ܝܢ ܐܗܐ ܢܡܘܣܐ ܚܕ ܡܢܕܝ ܕܘܟܬܢܝܐ ܗܘܐ ܝܢ ܦܪܝܣܐ ܗܘܐ ܓܘ ܟܠܗ ܕܐܗܐ ܐܬܪܐ ܕܓܦܢ؟ ܐܝܟ ܕܦܪܡܘܝܐ ܝܘܚ ܡܢ ܫܪܒܐ ܝܠܗ ܚܕ ܦܢܝܬܐ ܡܬܘܚܡܬܐ، ܐܝܟ ܕܡܘܕܟܪܢ ܓܘ ܚܕܟܡܐ ܛܘܪ̈ܢܐ ܥܨܝ̈ܐ ܘܪ̈ܚܝܩܐ ܘܕܘܟܢ̈ܐ ܥܣܩ̈ܐ، ܝܥܢܝ ܕܠܝܬ ܗܘܐ ܠܗ ܪܒܐ ܡܨܥ̈ܐ ܕܚܝܘܬܐ ܘܩܢܘܡܝܐ ܪܒܐ ܒܨܘܪܐ ܝܗܘܐ، ܡܨܝܬܐ ܕܙܪܘܥܬܐ ܕܚܝܘܬܐ ܪܒܐ ܥܝܩܐ ܝܗܘܐ ܬܘܚܒܐ. ܩܐ ܒܘܬ ܗܕܟ ܬܘܪܣܝܐ ܠܐ ܝܗܘܐ ܡܠܝܢܐ ܩܐ ܕܐܢܝ ܚܝܢ̈ܐ ܕܗܝ ܦܢܝܬܐ ܝܢ ܥܡܘܪ̈ܐ ܕܗܝ ܦܢܝܬܐ. ܐܝܢܐ ܗܠܒܬ، ܒܚܙܝܐ ܝܘܚ ܢܘܩܙ̈ܐ ܡܫܬܪܟܢ̈ܐ ܕܐܗܐ ܥܝܕܐ ܓܘ ܪܒܐ ܐܡܘܬ̈ܐ ܘܪܒܐ ܟܢܘܫܝ̈ܐ ܐܚܪ̈ܢܐ. ܚܕ ܡܢܗ ܝܠܗ ܟܢܘܫܝܐ ܕܝܢ ܐܬܘܪܝܐ، ܐܝܟ ܕܡܘܕܟܪܢ، ܕܐܝܬܢ ܕܡܝܘܬܐ، ܝܢ ܡܣܒܢܘܬܐ، ܝܢ ܡܫܬܪܟܢܘܬܐ ܓܘ ܬܚܡܢܝܬ̈ܐ ܪ̈ܫܝܐ ܕܐܗܐ ܥܝܕܐ، ܓܘ ܛܘܪ̈ܢܐ ܕܗܟܪܝ ܡܢ ܩܕܡ ܟܡܐ ܫܢ̈ܐ ܐܝܟ ܕܦܝܫܐ ܝܢܐ ܡܘܕܟܪܐ. ܐܝܬ ܠܘܟܘܢ ܡܕܥܢܘܬܐ ܒܘܫ ܪܒܐ ܒܘܬ، ܝܬܝܪ ܡܢ ܕܐܗܐ ܒܘܬ ܕܐܗܐ ܥܝܕܐ ܓܘ ܛܘܪ̈ܢܐ ܕܗܟܪܝ؟ ܗܠܒܬ، ܠܐ ܝܠܗ ܦܝܫܬܐ ܟܬܝܒܬܐ، ܠܝܬ ܚܕ ܡܢܕܝ ܟܬܝܒܐ ܒܝܕ ܥܡܐ ܕܝܢ ܐܬܘܪܝܐ، ܐܝܢܐ ܚܕ، ܡܨܚ ܐܡܪܚ ܡܢ ܕܡܕܢܚܢܐ ܕܚܝܐ ܝܠܗ ܓܘ ܐܬܪܐ ܕܡܕܢܚܐ ܒܫܡܐ ܕܘܝܓܪܡ، ܚܕ ܐܢܓܠܣܢܝܐ ܟܬܝܒܐ ܝܠܗ ܚܕ ܦܣܘܩܐ ܕܫܡܝܥܐ ܝܠܗ ܓܘ ܕܗܝ ܦܢܝܬܐ، ܡܢ ܝܪܬܘܬܐ ܥܡܝܬܐ ܣܦܘܬܢܐܝܬ ܦܝܫܐ ܝܗܘܐ ܗܘܩܝܐ، ܟܬܝܒܐ ܝܠܗ ܓܘ ܟܬܒܐ ܕܦܝܫܐ ܝܠܗ ܩܪܝܐ، ܝܥܢܝ، ܬܘܪܓܡܐ ܠܠܫܢܐ ܥܪܒܝܐ مهد البشرية، ܡܕܟܘܪܢ، ܓܘ ܐܘܬܕܐ ܕܟܬܒܐ ܐܝܟܐ ܝܠܗ ܐܗܐ ܦܣܘܩܐ ܦܝܫܐ ܡܘܕܟܪܐ، ܡܘܕܝ ܦܬܘܬ̈ܐ ܘܡܘܕܝ ܬܘܪܓܡܐ ܕܦܝܫܐ ܝܠܗ ܦܪܝܣܐ. ܗܠܒܬ ܐܗܐ ܟܬܒܐ مهد البشرية، ܚܕ ܟܬܒܐ ܝܕܝܥܐ ܝܠܗ ܓܘ، ܝܥܢܝ، ܟܢܘܫܝܐ ܥܪܒܝܐ ܡܕܢܚܝܐ، ܦܝܫܐ ܝܗܘܐ ܬܘܪܓܡܐ ܒܝܕ ܡܢܚܐ ܓܪܓܝܣ فتح الله المحامي. ܡܕܟܘܪܐ ܝܠܗ ܓܘ ܚܕܟܡܐ ܦܬܘܬ̈ܐ ܟܪܝܐ ܒܟܪܝܘܬܐ ܥܠ ܕܐܗܐ ܦܣܘܩܐ، ܐܝܟ ܕܝܗܘܐ ܫܡܝܥܐ ܒܕܗܝ ܥܕܢܐ ܕܐܝܬ ܗܘܐ ܠܗ ܣܚܒܪܬܐ ܘܝܓܪܡ ܠܦܢܝܬܐ ܕܗܟܪܝ. ܡܕܟܘܪܐ ܝܠܗ ܩܕ ܐܘܦ ܐܬܘܪ̈ܝܐ ܐܝܬ ܗܘܐ ܠܗ ܥܝܕܐ، ܐܬܘܪ̈ܝܐ ܕܦܢܝܬܐ ܕܗܟܪܝ ܐܝܬ ܗܘܐ ܠܗ ܐܗܐ ܥܝܕܐ، ܩܕ ܚܕ ܒܪܢܫܐ ܐܝܡܢ ܡܛܝܐ ܗܘܐ ܠܫܢ̈ܐ ܕܣܝܒܘܬܐ، ܦܝܫܐ ܗܘܐ ܫܩܝܠܐ ܒܚܕ ܡܢ ܒܢܘܢ̈ܐ ܝܢ ܚܕ ܡܢ ܢܘܓ̈ܐ، ܘܡܘܣܩܐ ܠܪܫܐ ܕܚܕ ܛܘܪܐ، ܡܢ ܬܡܐ ܪܦܝ ܗܘܐ ܠܗ. ܗܝܓܗ ܚܕ ܓܗܐ ܗܘܐ ܠܗ ܩܕ ܚܕ ܡܢ ܕܐܢܝ ܣܒ̈ܐ ܕܝܗܘܐ ܡܣܘܩܐ ܠܪܫܐ ܕܛܘܪܐ، ܒܓܚܟܐ ܝܠܗ ܓܘ ܡܢܝܚܬܐ ܕܒܪܘܢܐ ܝܢ ܢܘܓ̈ܐ، ܒܪܘܢܐ ܒܩܘܪܐ ܝܠܗ ܩܡܘ، ܝܥܢܝ ܡܘ ܓܚܟ ܠܘܟ ܟܕ ܐܢܬ ܒܐܘܪܚܐ ܠܡܘܬܐ ܝܘܬ ܝܕܥܬ. ܝܥܢܝ ܐܝܐ ܠܝܬ ܠܘܟ ܦܝܫܐ ܚܕ ܡܨܥܬܐ ܩܕ ܡܝܬܬ. ܗܘ ܣܒܐ ܐܡܝܪܗ ܗܪ ܒܕܐܝܐ ܕܘܟܐ ܐܘܦ ܐܢܐ ܟܠܝܢ ܡܘܢܝܚܐ، ܗܝ ܥܕܢܐ ܕܝܢ ܡܘܣܩܐ ܣܒܝ ܠܪܫܐ ܕܛܘܪܐ ܩܕ ܦܪܩܚ ܗܘܐ ܡܢܗ. ܗܝܓܗ ܒܐܬܝܐ ܝܠܗ ܠܒܠܝ ܝܢ ܨܠܡܘܢܐ ܝܘܢ ܕܐܟܝ ܐܦ ܐܢܬ ܒܪܘܢܘܟ ܝܢ ܢܘܓܘܟ، ܒܬ ܐܬܝܐ ܥܕܢܐ ܒܬܪ ܚܕܟܡܐ ܫܢ̈ܐ ܡܣܩ ܠܘܟ ܘܒܬ ܗܘܐ ܠܗ ܡܢܝܚܬܐ ܒܕܐܝܐ ܐܘܪܚܐ. ܡܢ ܕܗܝ ܥܕܢܐ ܗܘ ܥܠܝܡܐ ܙܪܝܙܐ ܝܗܘܐ ܬܘܚܡܢܐ، ܨܠܝܠܐ ܝܗܘܐ ܬܘܚܡܢܐ ܩܕ ܐܗܐ ܥܝܕܐ ܒܬ ܐܬܐ ܒܪܫܢ ܟܠܢ. ܩܐ ܒܘܬ ܗܕܟ ܫܩܝܠ ܠܗ ܦܘܣܩܢܐ، ܚܕ ܦܘܣܩܢܐ ܠܒܝܒܐ، ܕܪܩܘܒܠ ܚܕ ܥܝܕܐ ܟܢܫܢܝܐ، ܕܝܗܘܐ ܫܩܝܠܐ ܫܘܦܐ ܪܒܐ ܫܢ̈ܐ، ܡܒܘܛܠ ܠܗ ܠܕܐܗܐ ܥܝܕܐ ܘܡܘܕܝܪܗ ܣܒܐ ܡܘܬܒ ܠܗ ܓܘ ܒܝܬܐ، ܐܡܝܪܗ ܒܚܝܐ، ܟܡܐ ܕ، ܝܥܢܝ ܐܠܗܐ ܝܗܒܠ ܠܗ ܚܝܘܬܐ، ܘܐܗܐ ܥܝܕܐ ܠܐ ܡܨܚ ܥܒܕܚ ܠܗ، ܒܬ ܦܐܫ ܡܒܘܛܠܐ. ܡܢ ܕܗܘ ܝܘܡܐ ܦܝܫ ܠܗ ܡܒܘܛܠܐ ܐܗܐ ܥܝܕܐ ܫܚܝܪܐ ܘܠܐ ܒܣܝܡܐ ܘܠܐ ܐܢܫܝܐ. ܘܒܬܚܪܢ ܓܘ ܕܐܝܐ ܬܦܩܬܢ ܩܕܡܝܬܐ ܕܥܒܝܕܐ ܗܘܐ ܠܢ، ܡܘܕܟܪ ܗܘܐ ܠܘܟܘܢ ܩܕ ܐܝܬ ܥܝܕ̈ܐ ܕܡܝܝܐ ܠܢ ܓܘ ܥܡܡ̈ܐ ܦܪ̈ܝܫܐ، ܘܡܢܝܗܝ ܥܡܐ ܣܘܝܕܝܐ ܓܘ ܫܢ̈ܐ ܪ̈ܚܝܩܐ، ܝܥܢܝ ܫܢ̈ܐ ܥܒܝܪ̈ܐ. ܗܪ ܓܘ ܕܗܘ ܦܣܘܩܐ ܕܡܘܕܟܪܝ ܕܘܓܪܡ ܕܝܠܗ ܡܕܟܘܪܐ ܒܘܬ ܗܟܪܝ، ܒܐܡܪܐ ܝܠܗ ܐܘܦ ܝܘܪܘܦܢܝ̈ܐ ܐܝܬ ܗܘܐ ܠܗܘܢ ܗܕܟܐ ܥܝܕ̈ܐ، ܘܦܝܫܐ ܝܢܐ، ܝܥܢܝ، ܐܝܬܢ ܬܚܘܝܬ̈ܐ ܗܠ ܐܕܝܐ، ܘܚܕ ܡܢ ܕܐܢܝ ܥܡ̈ܐ ܣܘܝܕܢ ܗܠ ܕܪܐ ܕ16. ܝܥܢܝ ܪܒܐ ܠܩܕܡܐ ܐܝܬ ܗܘܐ ܐܗܐ ܥܝܕܐ ܘܗܠ ܐܕܝܐ ܐܢ ܩܝܣ̈ܐ ܕܦܝܫܝ ܗܘܘ ܩܛܝܠܐ ܒܝܗ ܐܢ ܣܒ̈ܐ، ܦܝܫܐ ܝܢܐ ܢܛܝܪܐ ܓܘ ܥܘܡܪ̈ܢܐ، ܐܝܟ ܚܕ ܡܨܥܐ ܕܫܘܠܡܐ ܕܚܝܘܬܐ ܕܐܢܝ ܣܒ̈ܐ ܕܒܥܝ ܦܪܩܝ ܗܘܘ ܡܢܗ. ܝܥܢܝ ܐܗܐ ܥܝܕܐ ܠܐ ܐܚܟܝ ܓܘ ܕܐܢܐ ܐܬܪ̈ܘܬܐ ܕܝܘܪܘܦ ܡܥܪܒܝܬܐ ܘܣܟܢܕܝܢܒܝܐ ܦܝܫܐ ܥܒܕܝܐ، ܐܝܢܐ ܐܘܦ ܓܘ ܐܬܪ̈ܘܬܐ ܕܝܘܪܘܦ ܡܕܢܚܝܬܐ ܐܝܟ ܨܪܒܝܐ ܘܪܘܡܢܝܐ ܘܡܩܕܘܢܝܐ ܘܪܒܐ ܐܬܪ̈ܘܬܐ ܐܚܪ̈ܢܐ ܦܝܫܐ ܥܒܕܝܐ. ܗܪ ܗܕܟ ܫܪܫܐ ܕܐܗܐ ܬܚܡܢܬܐ ܝܢ ܕܐܗܐ ܣܛܘܪܬܐ ܒܐܬܝܐ ܝܠܗ ܡܢ ܐܬܪ̈ܘܬܐ ܒܘܫ ܪܚܩܐ ܠܡܕܢܚܐ، ܐܝܟ ܐܕܪܒܝܓܢ ܘܐܢ ܓܒܢ̈ܐ ܕܩܘܩܙ، ܩܘܩܙ ܘܬܝܡܢܐ ܕܪܘܣܝܐ ܘܓܪܒܝܐ ܕܐܝܪܢ، ܒܕܐܢ ܦܢܝܬ̈ܐ ܐܝܬܢ ܫܪܫܐ ܝܢ ܐܣܐ ܩܕܡܝܐ ܕܐܢܐ ܬܚܡܢܝܬ̈ܐ ܕܐܗܐ ܣܛܘܪܬܐ. ܘܡܬܗܘܝܢܬܐ ܝܠܗ ܒܟܠ ܕܘܢܝܐ ܝܘܟܢ̈ܐ ܩܕ ܥܠܬܐ ܕܐܗܐ ܡܢܕܝ ܝܠܗ ܥܠܬܐ ܩܢܘܡܝܬܐ ܩܕ ܬܘܪܣܝܐ ܠܐ ܗܘܐ ܡܠܝܢܐ ܩܐ ܥܡܐ ܘܩܕ ܐܢܝ ܐܢܫ̈ܐ ܕܒܥܒܪܐ ܗܘܐ ܒܫܢ̈ܐ ܦܝܫܐ ܗܘܐ ܕܒܝܚܐ ܩܕ ܬܘܪܣܝܐ ܡܠܐ ܗܘܐ ܩܐ ܒܢܝ̈ ܒܝܬܘܬܐ ܩܕ ܐܢܝ ܝܘܒܠ̈ܐ ܒܩܝܡܐ ܝܢܐ. ܡܬܗܘܝܢܬܐ ܝܠܗ ܩܕ ܐܗܐ ܡܢܕܝ ܗܠ ܚܘܫܒܘܟܘܢ ܝܥܢܝ. ܒܚܙܝܐ ܝܘܚ ܢܘܩܙ̈ܐ ܡܫܬܪܟܢ̈ܐ ܓܘ ܟܠܗ ܕܐܢܐ ܕܘܟܢ̈ܐ ܕܡܘܕܟܪܝ ܠܢ ܓܘ ܕܐܢܐ ܦܢܝܬ̈ܐ، ܕܐܝܬ ܗܘܐ ܠܗ ܗܕܟܐ ܥܝܕܐ، ܐܝܬܢ ܚܕܟܡܐ ܢܘܩܙ̈ܐ ܘܚܕܟܡܐ ܐܣܛܘܟܣ̈ܐ ܡܫܬܪܟܢ̈ܐ ܝܢܐ، ܕܡܕܒܘܩܐ ܝܢܐ ܥܡ ܚܕܕܐ ܐܦܢ ܚܕܟܐ ܐܝܬܢ ܦܘܪܫܘܢܝܐ ܒܝܠ ܩܨܬ̈ܐ، ܒܝܠ، ܝܥܢܝ، ܕܝܠܝܬ̈ܐ ܕܝܗ، ܒܝܠ ܫܡܢ̈ܐ ܕܦܪ̈ܨܘܦܐ، ܒܘܬ ܐܘܪ̈ܚܬܐ ܕܩܛܠܬܐ ܕܣܒ̈ܐ، ܐܝܢܐ ܐܝܬܢ ܢܘܩܙ̈ܐ ܡܫܬܪܟܢ̈ܐ. ܢܘܩܙܐ ܩܕܡܝܐ ܝܠܗ ܡܫܬܪܟܢܐ ܗܠܒܬ ܝܗܘܐ ܩܛܠܐ ܕܣܒ̈ܐ، ܦܪܩܬܐ ܡܢ ܣܒ̈ܐ ܒܚܕܐ ܐܘܪܚܐ، ܐܦܢ ܕܗܘܝܐ ܦܪܝܫܬܐ ܡܢ ܕܘܟܐ ܠܕܘܟܐ، ܡܢ ܐܬܪܐ ܠܐܬܪܐ، ܡܢ ܥܡܐ ܠܥܡܐ. ܡܢܕܝ ܬܪܝ ܐܝܬܢ ܢܘܩܙܐ ܐܚܪܢܐ ܕܝܠܗ ܦܪܩܬܐ ܝܢ ܒܛܠܬܐ، ܐܦ ܐܝܐ ܝܠܗ ܚܕ ܢܘܩܙܐ ܡܫܬܪܟܢܐ، ܒܛܠܬܐ ܕܩܛܠܬܐ ܕܣܒ̈ܐ، ܝܢ ܒܛܠܬܐ ܕܐܗܐ ܥܝܕܐ ܠܐ ܒܣܝܡܐ. ܣܢܝܩܬܐ ܝܠܗ ܠܚܕ ܥܠܝܡܐ ܕܗܘܐ ܙܪܝܙܐ، ܠܒܝܒܐ، ܕܡܨܐ ܫܩܠ ܦܘܣܩܢܐ ܘܟܠܐ ܓܘ ܦܬܐ ܕܚܕ ܥܝܕܐ ܫܩܝܠܐ ܝܗܘܐ ܫܘܦܐ ܓܘ ܟܢܘܫܝܐ ܒܪܒܐ ܫܢ̈ܐ. ܝܥܢܝ ܫܚܠܦܬܐ ܕܚܕ ܡܢܕܝ، ܚܕ ܥܝܕܐ ܓܘ ܚܕ ܟܢܘܫܝܐ، ܠܐ ܝܠܗ ܚܕ ܦܘܠܚܢܐ ܦܫܝܛܐ ܗܠ ܐܕܝܐ. ܐܝܬܠܢ ܪܒܐ ܥܝܕ̈ܐ ܟܢܘܫܝܝ̈ܐ ܩܕ ܪܒܐ ܡܢܢ ܠܐ ܗܘܝ ܡܬܐܘܝܢ̈ܐ ܝܢ ܪܙܝ ܡܢܗ، ܐܝܢܐ ܠܝܬ ܠܗ ܗܝ جرأة، ܗܝ ܠܒܝܒܘܬܐ ܕܟܠܝ ܕܪܩܘܒܠ ܕܝܗ ܘܫܚܠܦܝ ܠܗ ܝܢ ܗܡܙܡܝ ܒܩܠܐ ܪܡܐ ܘܡܦܪܡܝ ܩܐ ܥܡܐ ܩܕ ܐܗܐ ܡܢܕܝ ܠܐ ܝܠܗ ܡܕܒܘܩܐ ܡܢ ܙܒܢܐ ܝܢ ܡܢ ܕܘܟܬܐ ܕܒܚܝܐ ܝܘܚ ܓܘܗ. ܩܐ ܒܘܬ ܗܕܟ ܐܢܢܩܝܬܐ ܝܠܗ ܕܡܕܟܪܚ ܩܕ ܚܕ ܢܘܩܙܐ ܡܫܬܪܟܢܐ ܝܠܗ ܣܢܝܩܘܬܐ ܠܕܐܢ ܥܠܝܡ̈ܐ ܙܪܝܙ̈ܐ ܘܨܠܝ ܠܗ ܕܡܨܝ ܟܠܝ ܕܪܩܘܒܠ، ܝܢ ܣܘܩܒܠܐ ܕܗܕܟܐ ܥܝܕܐ ܘܫܚܠܦܝ ܠܗ ܝܢ ܒܛܠܝ ܠܗ. ܚܕ ܢܘܩܙܐ ܐܚܪܢܐ ܡܢ ܩܕܡ ܕܐܙܠ ܒܘܩܪܐ ܒܬܪ ܡܢ ܪܒܝ، ܗܪ ܓܘ ܕܐܗܐ ܓܓܠܐ ܐܝܬܢ ܢܘܩܙܐ ܡܫܬܪܟܢܐ ܕܝܠܗ ܣܢܝܩܘܬܐ ܠܚܟܡܬܐ ܘܢܣܝܢܐ ܕܐܢܫ̈ܐ ܓܘܪ̈ܐ ܒܫܢ̈ܐ، ܐܢܫ̈ܐ ܣܒ̈ܐ. ܓܘ ܟܠܗ ܕܐܢܐ ܩܨܬ̈ܐ ܕܩܪܝܐ ܠܢ ܡܢ ܐܕܪܒܝܓܢ ܘܩܘܩܣ ܗܠ ܕܡܛܐ ܕܨܪܒܝܐ ܘܡܩܕܘܢܝܐ ܘܪܘܡܢܝܐ ܘܗܠ ܕܡܛܚ، ܝܥܢܝ ܐܦ ܠܦܢܝܬܐ ܕܝܢ، ܗܟܪܝ، ܓܪܒܝܐ ܕܐܬܪܐ ܓܘ ܗܟܪܝ ܝܢ ܓܘ ܬܝܪܝ، ܘܗܠ ܕܡܛܚ ܠܣܘܝܕܢ، ܬܚܡܢܬܐ ܝܗܘܐ ܗܝ ܩܕ ܐܢܫ̈ܐ ܣܒ̈ܐ ܝܠܗ ܚܕ ܝܘܩܪܐ ܠܟܢܘܫܝܐ، ܦܪܝܫܐܝܬ ܡܢ ܓܒܐ ܕܩܢܘܡܝܐ، ܩܕ ܠܐ ܡܨܝ ܐܘܦ ܬܘܪܣܝܐ ܦܠܛܝ ܠܗ ܒܐܝܕܐ ܕܓܢܗ. ܩܐ ܒܘܬ ܗܕܟ ܦܝܫܐ ܝܢܐ ܬܘܪܣܝܐ ܝܢ ܝܘܩܪܐ ܝܢܐ ܠܟܢܘܫܝܐ، ܦܝܫܐ ܝܠܗ ܫܩܝܠܐ ܦܘܣܩܢܐ ܩܕ ܦܪܩܝ ܡܢܗ. ܐܝܢܐ ܗܪ ܒܕܗܝ ܥܕܢܐ ܒܪܓܫܐ ܝܢܐ ܒܚܪܬܐ ܩܕ ܐܢܫ̈ܐ ܣܒ̈ܐ ܐܝܬ ܠܗ ܚܕ ܛܝܡܐ ܐܚܪܢܐ، ܐܦܢ ܕܝܢܐ ܚܕ ܚܘܣܪܢܐ ܡܢ ܓܒܐ ܕܩܢܘܡܝܐ، ܐܝܢܐ ܐܝܬ ܠܗ ܛܝܡܐ ܐܚܪܢܐ ܒܘܫ ܝܩܝܪܐ، ܗܘ ܕܝܠܗ ܢܣܝܢܐ ܕܚܝܘܬܐ ܘܚܟܡܬܐ. ܩܕ ܗܘܝܐ ܝܢܐ ܗܡܫܐ ܡܥܕܪܢܐ ܩܕ ܦܠܛܝ ܡܢ ܕܐܢ ܩܝܘܢܕܝܢܘܣ̈ܐ ܘܐܘܩܢ̈ܐ ܕܝܢܐ ܒܢܦܠܐ ܓܘܗ ܥܠܝܡ̈ܐ، ܝܢ ܫܘܐܠ̈ܐ ܥܣܩ̈ܐ ܕܝܢܐ ܦܝܫܐ ܒܘܩܪܐ ܒܕܘܟܢ̈ܐ ܒܝܕ ܚܕ ܡܠܟܐ ܝܢ ܚܕ ܥܣܩܘܬܐ ܒܐܬܝܐ ܝܠܗ ܩܡ ܚܕ ܥܡܐ، ܝܢ ܚܕ ܣܢܝܩܘܬܐ ܝܢ ܟܦܢܐ ܢܦܠܐ ܝܠܗ ܓܘ ܚܕ ܐܬܪܐ، ܢܣܝܢܐ ܘܚܟܡܬܐ ܦܝܫܐ ܝܢܐ ܫܩܝܠܐ ܡܢ ܕܐܢ ܣܒ̈ܐ ܕܦܝܫܐ ܗܘܘ ܛܘܫܝܐ ܝܢ ܡܚܘܡܝܐ ܡܢ ܡܘܬܐ، ܩܐ ܒܘܬ ܗܕܟ ܦܝܫܐ ܝܢܐ ܦܘܚܠܐ ܘܡܘܕܪܐ ܒܐܝܩܪܐ. ܦܩܕ ܪܒܝ. ܒܣܡܐ ܓܢܘܟܘܢ، ܒܣܝܡܐ ܪܒܐ ܩܐ ܕܐܗܐ ܡܢܗܪܬܐ ܛܝܡܢܬܐ. ܘܗܠܒܬ ܒܘܩܪܐ ܗܡܫܐ ܝܬܐ ܚܕ ܒܘܩܪܐ ܩܡ ܡܘܕܝ ܡܓܘܒܐ ܠܘܟܘܢ ܩܕ ܬܪܓܡܘܬܘܢ ܠܐܗܐ ܟܬܒܐ ܝܢ ܐܗܐ ܣܦܪܐ؟ ܓܘܢܐܝܬ، ܝܥܢܝ ܩܕܡ ܕܐܬܢ ܠܬܘܪܓܡܐ ܕܐܗܐ ܟܬܒܐ، ܓܘܢܐܝܬ ܐܢܐ ܗܡܢܢ ܐܝܟ ܕܪܒܐ ܗܡܢܝ ܩܕ ܬܘܪܓܡܐ ܡܢ ܠܫܢܐ ܠܠܫܢܐ ܝܠܗ ܚܕ ܓܫܪܐ ܒܝܢܬ ܐܡܘ̈ܬܐ، ܩܕ ܡܡܛܐ ܣܦܪܝܘܬܐ، ܡܪܕܘܬܐ ܕܚܕ ܥܡܐ، ܩܕ ܒܘܫ ܡܛܝܐ ܝܠܗ ܚܕ ܫܘܝܘܬܐ ܥܠܝܬܐ ܡܢ ܚܕ ܥܡܐ ܐܚܪܢܐ، ܡܨܐ ܫܩܠ ܒܚܕ ܐܘܪܚܐ ܒܘܫ ܦܫܝܛܬܐ، ܘܝܠܦ ܡܢ ܢܣܝܢܐ ܕܗܘ ܥܡܐ. ܐܝܟ ܕܝܘܚ ܒܝܠܦܐ ܡܢ ܢܣܝܢܐ ܕܣܒ̈ܐ، ܗܪ ܗܕܟ ܣܢܝܩܐ ܝܠܗ ܐܘܦ ܥܡܐ ܘܐܡܘ̈ܬܐ ܚܕ ܝܠܦ ܡܢ ܕܗܘ ܐܚܪܢܐ، ܣܒܒ ܐܝܬܢ ܪܒܐ ܡܫܩܠܐ ܬܫܥܝܬܢܝܐ ܩܕ ܪܒܐ ܐܡܘ̈ܬܐ ܣܢܝܩܐ ܝܢܐ ܕܥܒܪܝ ܠܗ، ܣܢܝܩܐ ܝܢܐ ܪܒܐ ܫܢ̈ܐ ܩܕ ܥܒܪܝ ܠܗ ܗܠ ܕܡܛܝ ܠܕܗܝ ܫܘܝܘܬܐ ܕܚܕ ܐܘܡܬܐ ܐܚܪܬܐ ܡܛܝܬܐ ܝܠܗ، ܡܪܕܘܬܢܐܝܬ ܝܢ ܣܦܪܐܝܬ ܝܢ ܠܫܢܐܝܬ. ܐܝܐ ܓܘܢܐܝܬ ܝܠܗ ܥܠܬܐ ܕܬܘܪܓܡܐ، ܝܢ ܚܘܦܛܝ ܕܬܘܪܓܡܐ ܡܢ ܠܫܢܐ ܐܚܪܢܐ ܠܠܫܢܐ ܐܬܘܪܝܐ. ܘܡܢܕܝ ܐܚܪܢܐ ܗܠܒܬ، ܡܥܬܪܢܘܬܐ ܝܢ ܡܙܝܕܬܐ ܕܒܝܬ ܐܪ̈ܟܐ ܐܬܘܪܝܐ، ܦܪܝܫܐܝܬ ܓܘ ܓܓܠܐ ܕܫܪܒܐ، ܩܕ ܪܒܐ ܣܢܝܩܐ ܝܘܚ ܐܠܗ ܘܒܨܘܪܘܬܐ ܕܟܬܒ̈ܐ ܐܬܘܪܝܐ ܓܘ ܚܩܠܐ ܕܫܪܒܐ، ܐܦܢ ܐܝܬܠܢ ܚܕܟܡܐ ܓܪܒܝܬ̈ܐ ܒܣܝܡ̈ܐ ܡܢ ܚܕܟܡܐ ܣܝܘܡ̈ܐ ܐܬܘܪܝܐ، ܐܝܢܐ ܒܨܘܪܐ ܝܢܐ ܘܠܐ ܝܢܐ ܡܠܝܢ̈ܐ ܩܕ ܡܠܝ ܠܕܗܝ ܣܦܝܩܘܬܐ ܕܝܢܐ ܣܢܝܩܐ ܩܪܝܢ̈ܐ ܐܬܘܪܝܐ ܐܕܝܘܡ ܝܘܡܐ. ܘܕܪܚ ܠܬܘܪܓܡܐ ܕܐܗܐ ܟܬܒܐ ܐܝܟ ܕܡܘܕܟܪܝ ܒܫܘܪܝܐ ܝܗܘܐ ܗܝ ܕܡܝܘܬܐ ܕܐܝܬܢ ܓܘ ܕܐܗܐ ܫܪܒܐ، ܝܢ ܐܢ ܢܘܩܙ̈ܐ ܐܣܝ̈ܐ ܕܝܢܐ ܡܫܬܪܟܢ̈ܐ ܒܝܠ ܕܗܝ ܩܨܬ ܕܐܝܬ ܗܘܐ ܓܘ ܗܟܪܝ ܕܩܛܠܐ ܕܣܒ̈ܐ ܘܕܐܢ ܢܘܩܙ̈ܐ ܕܐܝܬܢ ܓܘ ܕܐܗܐ ܫܪܒܐ ܓܦܢܝܐ، ܐܦܢ ܕܝܠܗ ܡܢ ܚܕ ܐܬܪܐ ܪܒܐ ܪܚܩܐ ܡܢ ܐܬܘܪ̈ܝܐ ܒܥܝܕܐ، ܒgeography ܕܝܗ، ܒܫܘܦܐ، ܒܗܝܡܢܘܬܐ. ܐܝܢܐ ܐܝܬܢ ܚܕܟܡܐ ܢܘܩܙ̈ܐ ܡܫܬܪܟܢ̈ܐ ܓܘ ܕܐܗܐ ܫܪܒܐ. ܩܐ ܗܕܟ ܦܪܝܫ ܠܝ ܕܡܬܢ ܚܕ ܥܘܬܕܐ ܒܘܬ ܥܝܕܐ ܕܐܗܐ ܫܪܒܐ ܕܐܝܬ ܗܘܐ ܠܘܬ ܐܬܘܪ̈ܝܐ، ܐܦܢ ܕܝܠܗ ܚܕ ܡܢܕܝ ܒܠܟܐ ܠܐ ܫܪܝܪܐ ܬܫܥܝܬܢܐܝܬ ܘܝܘܠܦܢܐܝܬ، ܐܝܢܐ ܦܝܫܐ ܝܠܗ ܗܘܩܝܐ، ܝܥܢܝ ܡܢ ܦܘܡܐ ܠܢܬܐ، ܡܢ ܝܘܒܠܐ ܩܐ ܝܘܒܠܐ، ܘܦܝܫܐ ܝܠܗ ܟܬܝܒܐ ܐܝܟ ܕܡܘܕܟܪܝ ܒܝܕ ܘܝܓܪܡ، ܐܦܢ ܕܠܐ ܝܠܗ ܦܝܫܐ ܡܘܕܟܪܐ ܓܘ ܣܝܡ̈ܐ ܐܬܘܪ̈ܝܐ، ܗܠ ܐܕܝܘܡ ܠܐ ܝܘܢ ܬܦܝܩܐ ܐܢܐ ܒܚܕ ܣܝܡܐ ܐܬܘܪܝܐ ܩܕ ܡܕܟܘܪܐ ܝܠܗ ܕܐܗܐ ܫܪܒܐ. ܐܗܐ ܝܗܘܐ ܥܠܬܐ ܪܫܝܬܐ ܕܓܘܪܒ ܠܝ ܬܪܓܡܢ ܠܕܐܗܐ ܟܬܒܐ ܝܢ ܕܐܗܐ ܫܪܒܐ ܠܠܫܢܐ ܐܬܘܪܝܐ. ܒܣܝܡܐ ܪܒܐ ܪܒܝ ܓܒܪܐܝܠ، ܘܡܘܕܟܪܐ ܠܘܟܘܢ ܐܗܐ ܫܪܪܐ ܝܠܗ ܩܕ ܬܘܪܓܡܐ ܡܢ ܠܫܢ̈ܐ ܦܪ̈ܝܫܐ ܪܒܐ ܐܢܢܩܝܬܐ ܝܠܗ. ܡܛܠ ܟܠ ܚܕ ܡܪܕܘܬܐ ܠܐ ܝܠܗ ܪܚܫܐ ܓܘ ܐܘܪܚܐ ܕܓܢܗ، ܟܠܗ ܡܪܕܘܬܐ ܐܣܝܪ̈ܐ ܝܢܐ ܒܚܕܕܐ، ܘܐܝܡܢ ܕܩܢܐ ܐܢܫܐ ܢܣܝܢܐ ܘܝܘܠܦܢܐ ܡܢ ܡܪܕܘܬܐ ܐܚܪܢܐ ܡܥܬܘܪܐ ܝܠܗ ܠܠܫܢܐ ܘܣܦܪܝܘܬܐ. ܒܣܡܐ ܓܢܘܟܘܢ ܘܗܕܝܐ ܕܝܠܢ ܥܠܬܐ ܫܪܫܝܬܐ ܕܡܓܘܒܐ ܠܘܟܘܢ ܠܐܗܐ ܟܬܒܐ، ܐܝܟ ܩܕ ܐܝܬܢ ܟܬܒ̈ܐ ܪܒܐ ܕܐܡܘ̈ܬܐ ܦܪ̈ܝܫܐ ܘܕܟܬܒ̈ܐ ܦܪ̈ܝܫܐ ܒܠܫܢ̈ܐ ܦܪ̈ܝܫܐ. ܪܒܐ ܐܢܢܩܝܬܐ ܗܘܐ ܡܕܡܪܝ ܡܢܗܪܬܘܟܘܢ ܠܐܘܐ ܟܬܒܘܟܘܢ ܝܩܝܪܐ. ܘܒܥܝܢ ܡܕܥܢ ܩܐ ܦܪ̈ܓܢܢ ܝܩܝܪ̈ܐ ܩܕ ܐܢ ܬܠܬܐ ܟܬܒ̈ܐ ܕܡܘܕܟܪܝ ܠܝ ܡܢ ܩܕܡ ܐܕܝܐ ܕܦܝܫܐ ܝܢܐ ܛܒܝܥܐ، ܟܬܝܒܐ ܒܩܢܝܐ ܕܪܒܝ ܓܒܪܐܝܠ ܘܛܒܝܥܐ، ܐܢܝ ܟܬܒ̈ܐ ܡܨܝ ܕܦܝܫܝ ܩܢܝܐ ܐܘܪܚܐ ܕinternet ܡܢ ܚܕ ܕܦܐ ܫܡܗ lulu.com، lulu.com. ܘܩܕ ܦܪ̈ܓܢܐ ܝܩܝܪ̈ܐ ܐܢܝ ܕܡܚܒܝ ܡܨܝ ܕܛܠܒܝ ܠܐܢܝ ܟܬܒ̈ܐ. ܐܝܡܢ ܕܥܒܪ ܐܢܫܐ lulu.com، ܟܬܒ ܐܢܫܐ Assyrian books ܘܬܡܐ ܐܝܬ ܟܬܒ̈ܐ ܒܠܫܢܐ ܐܬܘܪܝܐ ܘܐܝܬܢ ܟܬܒ̈ܐ ܒܠܫܢܐ ܐܢܓܠܝܫܝܐ ܟܬܝܒܐ ܒܘܬ ܐܬܘܪ̈ܝܐ. ܘܐܢܝ ܬܠܬܐ ܟܬܒ̈ܐ ܝܩܝܪ̈ܐ ܕܪܒܝ ܓܒܪܐܝܠ ܒܬ ܦܝܫܝ ܡܘܫܟܚܐ ܬܡܐ، ܟܬܒܐ ܕܐܝܢܘܡܐ ܥܝܠܫ، ܟܬܒܐ ܕܣܦܪܝܘܬܐ ܐܬܘܪܝܬܐ، ܝܥܢܝ ܠܫܢܐ ܐܬܘܪܝܐ ܘܣܦܪܝܘܬܐ ܘܣܦܪܘܬܐ، ܘܟܬܒܐ ܕܩܫܝܫܐ ܘܝܡܐ. ܘܚܫܚܬܐ ܝܠܗ ܠܡܕܟܘܪܐ ܩܕ ܐܗܐ website ܝܢ ܐܗܐ ܕܦܐ ܟܐ ܛܒܥ ܟܬܒ̈ܐ ܠܦܘܬ ܡܛܠܒ̈ܐ ܕܐܢܫ̈ܐ ܟܡܐ ܝܢܐ ܒܛܠܒܐ. ܘܟܠܝܬܐ ܝܠܗ ܠܟܬܒܐ ܟܡܐ ܙܘܙ̈ܐ ܝܢ ܩܢܝܬܐ ܒܛܠܒܐ ܝܠܗ ܓܘ ܕܐܢܝ ܟܬܒ̈ܐ. ܘܪܒܝ ܓܒܪܐܝܠ ܐܡܝܪܐ ܝܠܗ، ܟܬܝܒܐ ܝܠܗ ܩܐ ܕܐܗܐ ܕܦܐ ܩܕ ܗܘ ܠܐ ܒܥܐ ܚܕ ܩܢܝܬܐ، ܐܦ ܚܕ ܟܪܘܢ ܠܐ ܒܥܐ، ܩܕ ܐܢܝ ܟܬܒ̈ܐ ܦܝܫܝ ܡܙܘܒܢܐ ܒܚܕ ܛܝܡܐ ܒܨܘܪܐ. ܘܪܫ ܕܐܗܐ ܛܝܡܐ ܗܠܒܬ ܕܐܬܐ ܛܝܡܐ ܕܫܕܪܬܐ، ܒܣ ܠܟܠ ܗܕܝܐ ܪܒܐ ܛܝܡܐ ܒܨܘܪܐ ܝܠܗ، ܘܚܕܟܡܐ ܡܢ ܟܬܒ̈ܐ ܠܐ ܝܢܐ ܕܩܪܐ ܫܒܘܩ ܡܢ 10 ܗܠ 15 ܕܘܠܪ̈ܐ ܡܢ ܡܫܕܪܬܐ. ܐܢܐ ܕܘܙܘܬܐ ܪܒܐ ܒܕܘܡܪܐ ܝܘܢ ܗܘܐ، ܚܕ ܓܗܐ ܚܙܐ ܠܝ ܩܕ ܐܗܐ ܟܬܒܐ ܛܝܡܢܐ ܕܠܫܢܐ ܝܗܘܐ ܒ8 ܕܘܠܪ̈ܐ. 7 ܕܘܠܪ̈ܐ. ܘܫܕܪܬܐ ܚܕܟܡܐ ܕܘܠܪ̈ܐ ܐܚܪ̈ܢܐ، ܝܥܢܝ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܩܕ ܟܠ ܚܕ ܡܨܐ ܕܩܢܐ، ܟܠ ܚܕ ܕܐܝܬ ܠܗ ܚܘܒܐ ܡܨܐ ܕܩܢܐ ܠܐܢܝ ܟܬܒ̈ܐ ܒܐܘܪܚܐ ܕܕܦܐ ܐܠܟܬܪܘܢܝܐ ܕlulu.com. ܐܝܢܐ ܡܦܫܡܢܬܐ ܝܠܗ ܩܕ ܟܬܒܐ ܐܚܪܝܐ ܕܪܒܝ ܓܒܪܐܝܠ، ܢܪܝܡܐ، ܛܘܪܐ ܕܣܢܕܝܢ̈ܐ، ܠܐ ܝܠܗ ܓܘ ܕܐܗܐ ܣܕܪܐ ܝܢ ܓܘ ܕܐܗܐ ܕܦܐ ܐܠܟܬܪܘܢܝܐ، ܠܚܕܟܡܐ ܥܠܬ̈ܐ ܦܪ̈ܝܫܐ. ܪܒܝ ܓܒܪܐܝܠ، ܡܨܚ ܕܝܕܥܚ ܒܕܥܬܝܕ ܩܘܪܒܐ ܐܢ ܗܘܐ ܚܕ ܐܘܪܚܐ ܐܢ ܛܒܥܘܬܘܢ، ܛܒܝܥܘܬܘܢ ܚܕ ܡܢܝܢܐ ܒܨܘܪܐ ܕܐܢܝ ܟܬܒ̈ܐ ܐܝܟ ܚܕ ܢܣܝܢܐ. ܘܐܝܟ ܕܘܢ ܦܪܡܐ ܠܝܬ ܕܝܐ ܡܢ ܕܐܢܝ ܟܬܒ̈ܐ ܩܐ ܙܒܢܐ. ܡܘܕ ܐܝܬܠܘܟܘܢ ܚܕ ܬܚܡܢܬܐ ܩܕ ܛܒܥܘܬܘܢ ܘܦܪܣܘܬܘܢ ܐܢܝ ܟܬܒ̈ܐ ܒܚܕ ܐܘܪܚܐ ܝܢ ܐܚܪܬܐ؟ ܠܐ، ܟܬܒܐ ܦܚܠܬܐ. ܪܒܝ، ܡܢܕܝ ܩܕܡܝܐ ܒܝܢ، ܡܢܕܝ ܕܡܘܕܟܪܘܟ ܝܥܢܝ ܡܙܝܕܢ، ܩܕ ܗܠܒܬ ܢܝܫܢ ܠܐ ܝܠܗ ܩܢܝܬܐ ܙܘܙܢܝܬܐ ܡܢ ܦܪܣܬܐ ܕܐܢܝ ܟܬܒ̈ܐ، ܢܝܫܢ ܝܠܗ ܦܪܣܬܐ ܕܠܫܢܐ ܘܣܦܪܝܘܬܐ، ܝܢ ܣܦܪܝܘܬܐ ܐܬܘܪܝܬܐ ܘܡܡܛܝܬܐ ܩܐ ܒܢܝ̈ ܥܡܢ، ܐܢܝ ܕܐܝܬ ܠܗ ܚܘܒܐ ܕܐܗܐ ܠܫܢܐ، ܕܐܗܐ ܡܪܕܘܬܐ، ܕܐܗܐ ܣܦܪܝܘܬܐ. ܡܢܕܝ ܬܪܝ ܕܪܚ ܠܕܐܗܐ ܟܬܒܐ ܠܐ ܡܘܬܒܐ ܓܘ lulu.com، ܘܛܒܥܬܐ ܕܟܬܒܐ ܗܠܒܬ ܝܠܗ ܢܝܫܢ ܩܕܡܝܐ ܘܐܚܪܝܐ، ܣܒܒ ܟܬܒܐ ܠܐ ܝܠܗ ܩܐ ܓܢܢ ܩܕ ܩܪܚ ܠܗ ܓܘ ܒܝܬܐ ܘܡܬܚ ܠܗ، ܝܥܢܝ ܡܚܡܚ ܠܗ. ܢܝܫܢ ܝܠܗ ܕܡܛܐ ܟܬܒܐ ܩܐ ܩܪܝܢ̈ܐ ܘܫܩܠܝ ܝܘܬܪܢܐ ܡܢܗ، ܘܐܝܬܠܢ ܣܒܪܐ ܕܗܘܐ ܠܗ ܒܘܣܡܐ ܒܩܪܝܬܐ ܕܐܗܐ ܟܬܒܐ ܘܗܘܐ ܠܢ ܫܩܠܬܐ ܝܗܒܠܬܐ ܡܢ ܩܪܝܢ̈ܐ، ܡܢ ܐܢܫ̈ܐ ܕܐܝܬ ܠܗ ܢܣܝܢܐ ܒܘܬ ܠܫܢܐ ܘܣܦܪܝܘܬܐ، ܒܠܟܐ ܕܐܝܬܢ ܚܕܟܡܐ ܡܢܕܝܢ̈ܐ ܒܨܘܪ̈ܐ، ܒܠܟܐ ܕܐܝܬܢ ܚܕܟܡܐ ܡܢܕܝܢ̈ܐ ܕܝܢܐ ܡܘܬܪܢ̈ܐ ܒܘܫ ܝܗܒܚ ܠܗ ܝܘܩܪܐ ܓܘ ܟܬܒ̈ܐ ܕܒܐܬܝܐ ܝܢܐ. ܗܠܒܬ ܐܢܢܩܝܬܐ ܝܠܗ ܫܩܠܬܐ ܘܝܗܒܠܬܐ ܩܐ ܡܛܘܪܢܘܬܐ ܕܟܬܝܒ̈ܬܢ ܒܕܥܬܝܕ. ܒܚܝܠܐ ܕܐܠܗܐ. ܪܒܝ ܓܒܪܐܝܠ، ܐܝܬܠܘܟܘܢ ܚܕ ܡܢܕܝ ܐܚܪܢܐ ܕܐܡܪܘܬܘܢ ܡܢ ܩܕܡ ܕܚܬܡܚ ܠܐܗܐ ܬܦܩܬܢ؟ ܡܢ ܩܕܡ ܕܚܬܡܚ ܘܝܥܢܝ ܐܡܪܚ ܚܒܪ̈ܢ ܐܚܪ̈ܝܐ، ܚܕ ܢܘܩܙܐ ܒܘܬ ܕܐܢܐ ܣܛܘܟܣ̈ܐ ܝܢ ܢܘܩܙ̈ܐ ܡܫܬܪܟܢ̈ܐ ܕܡܘܕܟܪܝ ܠܢ ܓܘ ܕܐܗܐ ܫܪܒܐ، ܡܘܢܫܐ ܗܘܐ ܠܝ ܒܥܝܢ ܕܥܪܢ ܐܠܗ. ܝܗܘܐ ܢܣܝܢܐ ܘܚܟܡܬܐ ܕܐܢܫ̈ܐ ܣܒ̈ܐ ܕܗܡܫܐ ܣܢܝܩܐ ܝܘܚ ܐܠܗ، ܐܦܢ ܕܐܢܫ̈ܐ ܣܒ̈ܐ ܝܢܐ ܝܘܩܪܐ ܩܢܘܡܝܐ ܠܟܢܘܫܝܐ، ܒܠܟܐ ܒܥܠܬܐ ܕܚܘܠܡܢܐ، ܒܥܠܬܐ ܕܣܢܝܩܘܬܐ ܩܢܘܡܝܬܐ، ܒܥܠܬܐ ܕܡܪܥܐ، ܐܝܢܐ ܐܡܝܢܐܝܬ ܘܠܝܬܐ ܝܠܗ ܩܕ ܥܠܝܡ̈ܐ ܘܝܘܒܠ̈ܐ ܕܒܐܬܝܐ ܝܢܐ ܒܬܪ ܡܢܗ ܕܒܚܝ ܐܘܦ ܐܢܝ ܘܗܘܝ ܡܥܕܪܢ̈ܐ ܘܣܢܕܢ̈ܐ ܩܐ ܣܒ̈ܐ، ܣܒܒ ܐܢܝ ܝܢܐ ܚܕ ܓܙܐ ܛܝܡܢܐ ܕܚܟܡܬܐ، ܕܢܣܝܢܐ، ܗܪ ܗܕܟ ܡܕܒܘܩܐ ܝܘܢ ܠܕܐܗܐ ܡܠܘܐܐ ܥܡ ܫܪܒܐ ܕܐܚܝܩܪ ܚܟܝܡܐ، ܕܐܟܝ ܡܠܟܐ ܐܬܘܪܝܐ ܒܚܕ ܥܕܢܐ ܒܚܕ ܥܠܬܐ ܟܪܒ ܠܗ ܡܢ ܐܚܝܩܪ ܚܟܝܡܐ ܘܦܩܝܕ ܠܗ ܕܦܐܫ ܩܛܝܠܐ. ܐܝܢܐ ܗܘ ܦܪܨܘܦܐ ܕܩܛܠ ܗܘܐ ܠܗ ܚܘܡܐ ܠܗ ܘܢܛܪܗ ܠܐܚܝܩܪ ܚܟܝܡܐ ܚܝܐ. ܐܬܐ ܠܗ ܥܕܢܐ ܡܢܕܪܫ ܡܠܟܐ ܣܢܝܩ ܠܗ ܠܚܟܡܬܐ ܘܝܘܠܦܢܐ ܘܢܣܝܢܐ ܕܐܚܝܩܪ ܚܟܝܡܐ، ܘܗܘܐ ܠܗ ܒܛܠܒܐ، ܝܥܢܝ ܒܥܝܐ ܕܗܘܐ ܗܘܐ ܚܝܐ ܩܕ ܫܩܠ ܗܘܐ ܡܢ ܕܗܘ ܓܙܐ ܛܝܡܢܐ ܕܝܘܠܦܢܐ ܥܬܝܪܐ ܕܐܝܬ ܗܘܐ ܠܗ. ܗܝ ܥܕܢܐ ܕܩܡ ܡܕܥܪܝ ܠܗ ܐܚܝܩܪ، ܡܠܟܐ ܚܕܐ ܠܗ ܐܦܢ ܕܝܗܘܐ ܦܘܣܩܢܐ ܩܕ ܩܛܠܝ ܗܘܐ ܠܗ، ܘܝܕܥ ܠܗ ܩܕ ܢܛܝܪܐ ܝܠܗ ܠܚܕ ܓܙܐ ܪܒܐ ܛܝܡܢܐ. ܗܕܟܐ ܝܢܐ ܗܡܫܐ، ܝܥܢܝ ܐܡܝܢܐܝܬ، ܐܢܫ̈ܐ ܣܒ̈ܐ، ܐܦܢ ܕܠܝܬ ܠܗ ܚܘܠܡܢܐ، ܠܝܬ ܠܗ ܚܝܠܐ، ܠܝܬ ܠܗ ܡܨܝܬܐ ܩܐ ܚܝܘܬܐ ܝܘܡܝܬܐ، ܐܝܢܐ ܐܝܬ ܠܗ ܢܣܝܢܐ ܘܚܟܡܬܐ ܕܡܨܚ ܩܢܚ ܪܒܐ ܡܢܗ ܘܝܠܦܚ ܪܒܐ ܡܢܗ. ܒܣܝܡܐ ܪܒܐ ܪܒܝ ܓܒܪܐܝܠ، ܐܝܬܠܢ ܗܡܫܐ ܐܝܩܪܐ ܒܝܘܟܘܢ، ܒܛܢܢܘܟܘܢ ܘܚܘܒܘܟܘܢ ܩܐ ܠܫܢܘܟܘܢ، ܩܐ ܡܪܕܘܬܘܟܘܢ. ܘܐܚܢܢ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ ܪܒܐ ܛܥܢܘܚ ܡܢܬܐ ܡܢܘܟܘܢ، ܕܝܗܒܠܘܟܘܢ ܡܢ ܕܐܗܐ ܥܕܢܐ ܕܬܦܩܬܐ ܘܐܗܐ ܡܢܗܪܬܐ ܐܢܢܩܝܬܐ ܩܐ ܦܪ̈ܓܢܢ ܝܩܝܪ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܡܪܝܙܬܐ ܕܐܗܐ ܬܦܩܬܐ ܐܚܘܢܝ ܣܡܝܪ، ܘܟܠܗ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܗܓܝܢܐ ܕܘܣ ܝܠܗ ܗܓܝܢܐ ܐܬܘܪܝܐ، ܘܟܠܗ ܐܚܘܢܘ̈ܬܢ ܚܬܘ̈ܬܢ ܐܢܝ ܕܒܬ ܓܫܩܝ ܠܕܐܗܐ ܙܘܠ ܚܙܘܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ، ܒܣܝܡܐ ܪܒܐ. ܒܣܝܡܐ. ܐܘܟܝ.